ଆହୋ ସଖା। ଓ। ଆଗୋ ଶୁଣ ଶୁଣ ଚାନ୍ଦ ମୁହିଁ। ଓହୋ। ଯାହା ପଚାରିବି ଦେବ ବୁଝାଇ, ଦେବ ବୁଝାଇ ଗୋ। ତୋତେ ଶୁଣିବେ ମୋର୍ ବାପ ଭାଇ। କ୍ୟା ରେ? ଦେଖ ଶୁଣିବେ ମୋର୍ ବାପ ଭାଇ ଗୋ ରାଧିକେ। ସଖା, ସେଇ ବଣ ମାସ ମଳ ଦିନରେ ପରେ ଭଗବାନ ପୂଜା ନାଇଁ ପାନ୍। ନି, ନି, ନି। ଉପାସ ରହେସନ୍, ଉପାସ ପରେ। ଉପାସ। ବାବୁରେ, ଆଗୋ ମଳ ମାସ ମଳ ଦିନ। ଆଗୋ ମଳ ମାସ ମଳ ଦିନ। ଆଗୋ ପୂର୍ବେ ଥିଲା କି ନାଇଁ କହ ମୋର୍ ଧନ, ସତେ ମୋର୍ ଧନ ଗୋ। ତୁମେ ସଭାରେ ଦେବ ପ୍ରମାଣ ଗୋ ମୋର୍ ମାଇ। ବାବୁରେ, ଆଗୋ ପୂର୍ବରେ ଥିଲା କି ଧନ? ଆରେ କଲି ଯୁଗେ କିମ୍ପା ହେଲା ନିର୍ମାଣ, ହେଲା ନିର୍ମାଣ ଗୋ। ଛାଡ଼ି ଦେ। ସଖା ହୋ। ଇ ମଳ ମାସ ମଳ ଦିନ ପୂର୍ବରେ ଥିଲା। ହଁ ବିଲା। ନା ପୂର୍ବରେ ନାଇଁ ଥାଇ? କି କଲି ଯୁଗେ ଇ ମଳ ମାସ ମଳ ଦିନଟା ବାହାରିଛେ? ବେଶ, ବେଶ। ଆହୋ ସଖା, ଆହା କେହୁଁ ପୁରାଣେ ପ୍ରମାଣ, ତୁମେ କେହୁଁ ପୁରାଣେ ପ୍ରମାଣ। ଆରେ ଜାନିଥିଲେ ଧନ ମୋର କହିଦେବନ, କହିଦେବନ ଗୋ। ସଖା ହୋ, ଅଧିକା ନାଇଁ ଲୋ, ମୋର୍ ସମିଆକେ ଦେଖ ଆଡ଼ୁଆ ଦେଖ, ବେଲ୍ ତ ଘୋକଲାଲ ହେଲାନ। ଇ ମଳ ମାସ ପୂର୍ବରେ ଥିଲା ନା ନି ଥାଇ, ନା କଲି ଯୁଗେ ବାହାରିଛେ? ବେଶ। କେନ୍ ପୁରାଣରେ ପ୍ରମାଣ ଅଛେ ବାବୁରେ? ହଁ ବିଲା। ହେଲେ ଗୁଟେ କଥା। ହଁ ବିଲା। ଯାହା କହେବୁ ତା ମାନେ ଅଷ୍ଟାଦଶ ଚାରି ଗ୍ରନ୍ଥ ମଧ୍ୟରୁ କହୁଥିବାର କଥା। ଆର୍ ହେନ୍ତା ଯାଇ ପୁଇ ନି ଦେଖାବ। 2 ଟକିଆ 3 ଟକିଆ ବହି ନାଇଁ କି ଟିଭି ସିରିଏଲ ଦେଖିକି କହେବେ, କାହାକେ ତା ମାନେ ଉତ୍ତର ନାଇଁ କରବ, ପ୍ରଶ୍ନ ନାଇଁ କରବ। ବେଶ ବା। ନନି, ତାହେଲେ ଗୁଟେ କଥା ଲୋ ବନି, ଆମେ ଭାଇ ଚିହ୍ନି ନାଇଁ ପାରନା, ଜାନି ନାଇଁ ପାରନା, ବାବୁ ଏ କଥାକେ ପଚାରି ଦେନା ବୋଲ। ତ ଆମର ଘରକେ ଆଇକରି ଆମକୁ ଏନ୍ତା କହେବାର କଥା ଲୋ ଇଟା? ପିଲା। ଆଗୋ ବାବୁ ଗୋ। ନାଇଁ, ନାଇଁ, ନାଇଁ। ମାଇ ଘରଟା ହଉଛେ ଶ୍ରୀମୁଖ। ଆମେ ଯଦି କହେମୁ ବେଲେ ମାଇ ଘରକେ କଣ ଲାଗୁଛେ? ନିହାତି ଅମୃତ ଲାଗ୍ବା। ବାବୁ ଗୋ, ଏ ମିଛେ ରାସକେ ନାଇଁ କର, ଆସ ଗୋ ସୁନାନନ୍ଦର କୁମର। ସଖା, ଏ ମତେ ଡାକି ନିଅ, ଡାକି ନିଅ ଗୋ ରାଧା କୁଲେ ଘା ଧର। ହେ ମିଛେ ରାସକେ ନାଇଁ କର, ଆସ ମା ସୁନାନନ୍ଦର କୁମର। ହେ ମତେ ଡାକି ନିଅ, ଡାକି ନିଅ ଗୋ ମାଇ କୁଲେ ଘା ଧର। ଆ ଲୁକା ଚୋରା କଥା ଇଟା, ହେ ମିଛେ କର ହଟ ହଟା, ଏ ଲୁକା ଚୋରା କଥା ଇଟା, ଆରେ ମିଛେ କର ହଟ ହଟା। ଏ ତମକେ ଜୁହାର। ହେ ତମକେ ଜୁହାର ରଙ୍ଗାବତର ମା ସୁନାନନ୍ଦର କୁମର। ହେ ମତେ ଡାକି ନିଅ, ଡାକି ନିଅ ଗୋ ରାଧା କୁଲେ ଘା ଧର। ଏ ମିଛେ ରାସକେ ନାଇଁ କର, ଆସ ମା ସୁନାନନ୍ଦର କୁମର। ଇନ୍ଦ୍ରାବତୀ କରିଥିଲା ପର ପିରତି। ପର ପ୍ରୀତି ଲାଗି ଅହଲ୍ୟା ହେଲା ସତୀ। ଏତେ ଦୟାରେ କହିଥିଲ ତୁମେ ଗୋ ସତୀ, ସେ କଥାକେ ଗଲ ଭୁଲି ରାଧା ହେଲ ସତୀ। ଏ ବୃନ୍ଦାବତୀ କରିଥିଲା ପର ପିରତି, ପର ପ୍ରୀତି ଲାଗି ଅହଲ୍ୟା ହେଲା ସତୀ। ଏତେ ଦୟାରେ କହିଥିଲ ତୁମେ ଗୋ ସତୀ, ସେ କଥାକେ ଗଲ ଭୁଲି ରାଧା ହେଲ ସତୀ। ଆରେ ଭସ୍ମାସୁର ଦଶାନନ, ହେ ମହିଷାର ଗଲା ଜୀବନ, ହେ ଭସ୍ମାସୁର ଦଶାନନ, ଆରେ ମହିଷାର ଗଲା ଜୀବନ। ହେ ତମକେ ଜୁହାର, ତମକେ ଜୁହାର ରଙ୍ଗାବଧର ମା ସୁନା ନନ୍ଦର କୁମର। ମତେ ଡାକି ନିଅ, ଡାକି ନିଅ ଗୋ ରାଧା କୁଲେ ଘା ଧର। ଏ ମିଛେ ରାସକେ ନାଇଁ କର ଆସ ମା ସୁନା ନନ୍ଦର କୁମର। ମତେ ଡାକି ନିଅ, ଡାକି ନିଅ ଗୋ ମଧୁର। ସଖା, ଆଜି ମୋର୍ ମାଇ ଘରେ ନାଇଁ ଗାଧେଇ ଯାହା ଜଣା ପଡୁଛେ। ଜଣା ପଡୁଛେ। ଇଟା ଧରିଥିଲେ ଏଇଠି ନାଇଁ ଘିଚିଲା ମାଇ ଘରକେ। ଓଏ ହୋଏ। ବାବୁକେ ଧରେଇ ଦେବାର କେ ଦେଖ, ଟାଏଁ ଟାଏଁ ବଜେ। ନାଇଁ, ତୁମେ ଆଜ୍ ଗାଧେଇ ଯାଅ କି ନାଇଁ ହୋ? ନୁନିଲ, ତାହେଲେ ବାବୁ କାଁ ବୋଲେ ଜାଣିଛ? ତ 12 ମାସ ବଦଲେ ମଲ ମାସ ତିର୍ କରାଯାଇଛେ। ଓଏ! ହେ ମଲ ମାସଟା ଆଜି ଅଛେ କି ଆଗରୁ ସେ ଚାଲିଛେ? ଏ ନୁନି, ଦିନେ କାଣା ଜାଣିଛ ନୁନି? ଆଗୋ ଆଦ୍ୟରେ ଶ୍ରୀ ସତ୍ୟ ଯୁଗରେ ଦେଖ ବୀର ହିରଣ୍ୟ ହେ ଅମର ହେବାକୁ ତପସ୍ୟା କରିଥିଲେ ଟି ଜାଣ। ହେ ଆଦ୍ୟରେ ଶ୍ରୀ ସତ୍ୟ ଯୁଗରେ ସେ ଯେ ବୀର ହିରଣ୍ୟ ଅମର ହେବାକୁ ତପସ୍ୟା କଲେ ବ୍ରହ୍ମାଙ୍କୁ ଧ୍ୟାନ। ନୁନିଲ, ଯେତେବେଳେ ଶ୍ରୀ ସତ୍ୟ ଯୁଗରେ ହିରଣ୍ୟକଶିପୁ ବୋଲି ଗୋଟେ ଅସୁର ଥିଲେ ନୁନି, ତ ସେ ଅସୁର ଦିନେ କାଣା କରିଥିଲେ? ବ୍ରହ୍ମାଙ୍କୁ ତପସ୍ୟା କଲେ। ଆଚ୍ଛା, ଆଚ୍ଛା। ତ ଯେତେବେଳେ ବ୍ରହ୍ମାଙ୍କୁ ତପସ୍ୟା କରିଥିଲେ ନୁନି, ତେଣୁ କାଣା କଲେ ଜାଣିଛ ନୁନି? ଯେତେବେଳେ ବ୍ରହ୍ମା ଆବିର୍ଭାବ ହେଇଥିଲେ, ତ ବ୍ରହ୍ମାକେ ବର ମାଗିଥିଲେ। କାଁ ବୋଲି ମାଗଲେ? ତ କାଁ ବୋଲି ଜାଣିଛ ମାମୁଁ ଗୋ? ଏ ନୁନିଲ, ହେ ଆକାଶରେ ନ ମରିବି ମୁଁ, ହେ ଆକାଶରେ ନ ମରିବି ମୁଁ କିମ୍ବା ଏ ମର୍ତ୍ତ୍ୟପୁର। କହୁଅଛି ଶୁଣ ଶୁଣ ଗୋ ଆଗୋ ହେ ରଙ୍ଗାଧର। ଏ ନୁନି, 12 ମାସରେ ନ ମରିବି, ହେ 12 ମାସରେ ନ ମରିବି କିମ୍ବା ଏ ମର୍ତ୍ତ୍ୟପୁର। ଏହି ବୋଲି ବର ମାଗେ ସେ। ଦେଖ ସେ ଅସୁର। ନନି। ବାବୁରେ, ମୋର୍ ମାଇ ଘରେ କାଁ ବୋଇଲେ, ହିରଣ୍ୟାକ୍ଷ, ହିରଣ୍ୟାସୁର ଯେତେବେଳେ ବ୍ରହ୍ମାକୁ ତାମାନେ ବର ମାଗିଥିଲେ ଯେ ମୁଇଁ ସ୍ୱର୍ଗେ ନାଇଁ ମରେ, ପାତାଲକେ ଗଲେ ବି ନାଇଁ ମରେ, କେବଳ ଏଇ ମର୍ତ୍ତ୍ୟପୁରରେ ବି ମୁଇଁ ନାଇଁ ମରେ, କି 12 ମାସେ ବି ମୁଇଁ ନାଇଁ ମରେ। 12 ମାସେ। ତ ନନି, ଦିନେ କାଣା କରି ଜାଣିଛ ନନି? ଯେତେବେଳେ ସେ ହିରଣ୍ୟ କାଣା କରିଥିଲେ, ତ ବ୍ରହ୍ମାକୁ କହିଲେ, ହେ ପ୍ରଭୁ, ଇ 12 ମାସେ କେହେ ମୋର୍ ମରଣ ନାଇଁ ହଉ। ହଁ, ହଁ। ତ ସ୍ୱର୍ଗରେ ବି ନାଇଁ ମରେ ମୁଇଁ, ହଁ, ହଁ। ଇ ମର୍ତ୍ତ୍ୟରେ ବି ନାଇଁ ମରେ। ଆଗୋ ମାମୁଁ ଗୋ, ଅସ୍ତ୍ରରେ ମୋର୍ ମରଣ ନାଇଁ ହଉ କି ଶସ୍ତ୍ରରେ ମୋର୍ ମରଣ ନାଇଁ ହଉ, ଏହି ବୋଲି ବର ମତେ ଦିଅ ବୋଇଲେ। ବୋଇଲେ ଶୁନ ତ ଗୋ, ସେ ଭାବୁଥିଲା ଯେ ମୁଇଁ ସବୁଦିନ ଲାଗି ଅମର ହେଇଯିମି ବୋଲୁଥିଲା। ତ ବୁଝିପାରୁଛ ତ ବାବୁ, ହଁ, ହଁ, ହଁ। ଯେତେବେଳେ ଏହି ବର ମାଗିଥିଲେ ନନି, ହଁ। ତ କାଣା କରାଗଲା ସେଇ ଜାଗାରେ ଜାଣିଛ ନନି? ଯେତେବେଳେ ବ୍ରହ୍ମା ତାହାକୁ ବର ଦେଇଗଲେ, ସେ ବ୍ରହ୍ମାଙ୍କର ବରରେ ତ୍ରିପୁର ବିଜୟ ହେଇଗଲା। ହଁ। ଏ ନନି, ତେଣୁକରି ସେହି ଅନେକ ଅତ୍ୟାଚାର କରି ବସିଲା। ତେଣୁ କାଣା କଲେ, ହଁ। ସମସ୍ତେ ଦେବତା ମାନେ ଏଇଟା ଏବଂ ବ୍ରହ୍ମା କରି ଯାଇକରି ବିଷ୍ଣୁଙ୍କୁ ଗୁହାରି କରିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗ ବିଷ୍ଣୁ ଦିନେ କାଣା ସେ ଜାଣିଛ ନନି? ହଁ। ଆଗ ବିଷ୍ଣୁ ବରେ ବଲି ଆନ ସେ ଅସୁର, ବିଷ୍ଣୁ ବରେ ବଲି ଆନ। ବୁଝାଇ କହୁଛେ ବ୍ରଜମୋହନ, ବ୍ରଜମୋହନ। ହେ ତୁମେ ଶୁଣ ଶୁଣ ଦେଇ ମନ ମୋହନ ଗୋ। ନନିଲୋ, ଯେତେବେଳେ ସେ ବ୍ରହ୍ମାଙ୍କର ବରରେ ଅନେକ ଅତ୍ୟାଚାର କରି ବସିଲା ନନି, ହଁ। ସେହି ଜାଗାରେ ବିଷ୍ଣୁଙ୍କୁ ଯାଇକରି ଦେବତାମାନେ ପ୍ରାର୍ଥନା କରିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ବିଷ୍ଣୁ କାଣା କରିଥିଲେ? ଏ ମା, କାଁ କଲେ ବୁତା? ପାଞ୍ଜି ଅନୁସାରେ ଗୁଟେ ମାସଟେ ତିଆରିଲେ ତାହାକୁ। ବେଶ, ବେଶ। 12 ମାସ ବଦଳରେ, ହଁ। ତାହାକେ ମଳ ମାସ କରାଗଲା ନନି। ଆଚ୍ଛା, ଆଚ୍ଛା। ଯେତେବେଳେ ପାଞ୍ଜି ଅନୁସାରେ ମଳ ମାସ କରାଯାଇଥିଲା, ହଁ। ତ ସେହି ସମୟରେ କାଣା ହେଇଛେ ଜାଣିଛ ମାମୁଁ? ଏ ମା, କାଣା ହେଇଛେ ବୁତା? ସେହି ମଳ ମାସରେ, ହଁ। ହିରଣ୍ୟକଶିପୁକୁ, ହଁ। ସେ ନୃସିଂହ ଭଗବାନ ବିନାଶ କରିଥିଲେ ମାମୁଁ। ଆଚ୍ଛା, ଆଚ୍ଛା। ସେ ସ୍ତମ୍ଭ ମଧ୍ୟରୁ ବାହାରି କରି, ହଁ, ହଁ। ମଳ ମାସରେ ଏକା ବିନାଶ କରିଥିଲେ। ମାନେ ହିରଣ୍ୟକେ ବଧ କରବାର ଲାଗି ଭଗବାନ କେବଳ ଏଇ ମଳ ମାସ ମଳ ଦିନ ତାର ନିର୍ମାଣ କରିଥିଲେ ରେ ପିଲା। ହଁ, ପିଲା। ମାଇ ଘରେ କହବାର ସବୁ ଇଏ ରତ। ଆଗୋ। ହଁ, ହଁ। ଏଥିରେ ପ୍ରମାଣ କେନେ ରହେଲା? ରତ ଗୋ ବାବୁ। ତ କାଣା କରାଗଲା ମାମୁଁ ଜାଣିଛ? ଏ ମା, କାଣା କଲା ଗୋ? ଯେତେବେଳେ, ହଁ। ସେହି ମଳ ମାସରେ ବିନାଶ କରିଥିଲେ, ହଁ। ଏ ନନି, ହେଲେ 12 ମାସଟା ଅଛେ, 12 ମାସେ ସବୁ ଦେବତା ମାନେ ଅଧିପତି ଥିଲେ, ହେଲେ ମଳ ମାସର ଅଧିପତି କୌଣସି ଦେବତା ନାଇଁ ଥିଲେ। ତେଣୁକରି କାଣା କରାଗଲା, ଏ ମାସ ଅଧିପତି ରହେବା କିଏ ବୋଲିକରି, ହଏ, ହଏ। ସେହି ଜଗନ୍ନାଥ ମହାପ୍ରଭୁ ଅଧିପତି ଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। କେବଳ ସେହି ମଳ ମାସରେ, ହଏ। ପୁରୁଷୋତ୍ତମ ନାମରେ ପୁରୀ କ୍ଷେତ୍ରରେ ସେମାନେ ପୂଜା ପାଉଛନ୍ତି। ବେଶ। ଆଗ ମାମୁଁ ଗୋ, ଆଗ ନୃସିଂହ ପୁରାଣ କଥା ରହିଛି ପ୍ରମାଣ। ବୁଝାଇ କହିଲି ତୋତେ ଆଗ ଶ୍ୟାମ ଘନ। ଏ ନୁନି, ଆଗୋ ଶୁଣି ରାଧିକା ହୋଇଲେ ମୌନ।